ຕົງນີ້ກໍຈະເປັນສ່ວນຂອງຊັ້ນສອງນະຄັບ ລະບຽງສີເສັດຮຽບຮ້ອຍຄັບ ແຕ່ຍັງໄມ່ມີໂຄມມາຕິດ. ຝັ່ງນີ້ກໍຈະເປັນຊ່າງກະເບື້ອງ ກຳລັງໄລ່ປູກະເບື້ອງຢູ່. ສ່ວນຫ້ອງນີ້ຈະເປັນຫ້ອງນອນໜຶ່ງ. ກະເບື້ອງປູແລ້ວຮຽບຮ້ອຍ ຝາຂຶ້ນແລ້ວ ສາບແລ້ວ. ງານໄຟກໍເຫຼືອຕິດອຸປະກອນ. ຫ້ອງນ້ຳປູກະເບື້ອງແລ້ວ.